ຢູ່ເທິງລົດ ຊິຖ່າຍສະພາບແວດລ້ອມບ້ານເມືອງຂອງນະຄອນຫຼວງວຽງຈັນ. ອັນນີ້ກາງໃຈເມືອງນະຄອນຫຼວງວຽງຈັນ. ອີ່ມບຸນອີ່ມໃຈໄປນຳກັນເລີຍ. ໄດ້ທຳບຸນຮ່ວມສ້າງກັນແລ້ວ. ມາໄຫວ້ພະທີ່ວັດສີເມືອງ. ໄດ້ທຳບຸນແລ້ວກໍໄປເອົາໂຊກເອົາໄຊເນາະ. ເຮົາຈະໄປປະຕູໄຊນະຄະ. ອອກຈາກນີ້ຈະໄປທີ່ທ່ອງທ່ຽວທີ່ປະຕູໄຊ. ປະຕູໄຊ. ປະຕູໄຊ. ເຈົ້າເນາະ ພີ່ໄກ່ເຂົາຈະຈົດລາຍຊື່ນະຄະ ຖ້າຄະນະຂອງເຮົາທ່ານໄຫນທີ່ຈະເອົາເຂົ້າຈີ່ປາເຕ້ຄ່ະ ເຂົ້າຈີ່ປາເຕ້ ແມ່ນາງກໍຈະເລົ່າປະຫວັດເນາະ ຄ່າວໆຂອງປະຕູໄຊໃຫ້ຄະນະຂອງເຮົາຟັງເນາະ ໃນຂະນະທີ່ຈະຮອດປະຕູໄຊ ຈັກໜ້ອຍກໍຮອດແລ້ວ. ດຽວໄກ່ຖາມແດ່ ທາງນີ້ເຂົາບໍ່ເອີ້ນປະຫຼັດຂິກບໍ່? ບໍ່ໄດ້ເອີ້ນຄ່ະ. ບໍ່ຄືກັນ. ຟັງປະຫວັດປະຕູໄຊໜ້ອຍໜຶ່ງເນາະ. ປະຕູໄຊນະຄະ ແມ່ນອອກແບບປີ 1957 ເນາະ ສ້າງຕົວຈິງແມ່ນ 1959 ທ່ານພັນໂທ ທຳ ໄຊຍະສິດເສນາເດີ ຜູ້ເປັນຜູ້ອອກແບບນະ ຂໍອະນຸຍາດນະຄະ ຜູ້ອອກແບບການກໍອອກແບບເນາະ ປະຕູໄຊ ແຕ່ວ່າຜູ້ສ້າງແມ່ນທ່ານພັນໂທ ທຳ ໄຊຍະສິດ ຂໍໂທດຄ່ະ ຂໍອະໄພຄ່ະ ເລົ່າໄປເລົ່າມາ ຄົນເກົ່າຄ່ະ ເອົາໃໝ່ ເອົາໃໝ່ເນາະ. ປະຕູໄຊແມ່ນອອກແບບປີ 1957 ສ້າງຕົວຈິງ 1959 ເດີ ທ່ານພັນໂທ ທຳ ໄຊຍະສິດເສນາເນາະ ແມ່ນຜູ້ເພິ່ນອອກແບບ ຜູ້ສ້າງແມ່ນທ່ານຄຳມີ ຈັນມີນະຄະ. ເອົາຫຍັງ? ຕັ້ງຢູ່ຖະໜົນລ້ານຊ້າງເດີ ປະຕູໄຊເນາະ. ຄວາມສູງຂອງປະຕູໄຊແມ່ນ 49 ເມດນະຄະ ມີເຈັດຊັ້ນເນາະ. ຄວາມກວ້າງແມ່ນດ້ານລະ 28 ຫຼືວ່າ 28 ນະຄະ. ປະຕູທາງເຂົ້າມີສີ່ດ້ານນະຄະ ດ້ານລະ 8 ເມດນະຄະ ຫຼືວ່າແມັດເນາະ ເມດກັບແມັດອັນດຽວກັນເດີຄ່ະ. ທາງດ້ານໃນແມ່ນມີຂັ້ນໄດ ຫຼືວ່າບັນໄດຄ່ະ 197 ຂັ້ນ. ຄະນະຂອງເຮົາທ່ານໃດທີ່ຈະຂຶ້ນບໍ່? ບໍ່ຄ່ະ. ຄືຊິແມ່ນແມ່ຊ່ວຍກັບພໍ່ຈອມ. ຖ້າບໍ່ຂຶ້ນເນາະ ຖ້າບໍ່ຂຶ້ນກໍຖ່າຍຮູບເນາະ ຖ່າຍຮູບ ຫຼືວ່າຖ່າຍຮູບນະຄະ ບໍ່ມີລິບ ຢູ່ທາງລຸ່ມເນາະ ຫຼືວ່າທາງດ້ານລ່າງນະຄະ ແລ້ວກໍໄປລອດປະຕູໄຊທັງສີ່ທິດເນາະ ສີ່ປະຕູເລີຍ ເພື່ອເອົາໂຊກເອົາໄຊເດີເນາະ. ປີ 1975 ທີ່ປະເທດລາວເຮົາຂັບໄລ່ຝຣັ່ງອອກຈາກປະເທດລາວເຮົາເນາະ ທ່ານຜູ້ນຳຂອງລາວເຮົາກໍສະຫຼອງເນາະ ຕຳແກ້ວຕຳຈອກກັນຢູ່ທີ່ກ້ອງປະຕູໄຊຫັ້ນລະຄ່ະ ຮ້ອງວ່າໄຊໂຍ ໄຊໂຍຢູ່ຫັ້ນເນາະ. ແລ້ວເຮົາຈະພາຄະນະເສດຖີເຮົາໄປເອົາໂຊກເອົາໄຊຢູ່ຫັ້ນຄືກັນ. ປະຕູໄຊແມ່ນສ້າງເພື່ອເປັນແບບຢ່າງອັນຊົງກຽດໃຫ້ແກ່ດວງວິນຍານຂອງນັກຮົບປະຕິວັດເນາະ ຜູ້ເສຍສະຫຼະເລືອດເນື້ອຕັ້ງແຕ່ອະດີດຈົນຮອດປັດຈຸບັນເດີ ເພື່ອເປັນແບບຢ່າງເນາະ ໃຫ້ລູກໃຫ້ຫຼານຜູ້ສືບທອດກັນມາເນາະ ເບິ່ງເນາະ ເປັນແບບຢ່າງໃຫ້ປະຊາຊົນລາວເຮົາເປັນທີ່ລະລຶກເດີ. ແຕ່ວ່າສ້າງບໍ່ແລ້ວເດີ ສ້າງຂຶ້ນໃນໄລຍະທີສອງແມ່ນ 1960 ເນາະ. ຫຼັງຈາກນັ້ນແລ້ວ ເພິ່ນກະສືບຕໍ່ການສ້າງເນາະ ຮອດປີ 1968 ສຳເລັດ ແຕ່ວ່າຍັງຢູ່ 10 ເປີເຊັນເນາະ ບໍ່ໄດ້ທາສີ ແລ້ວກໍບໍ່ໄດ້ມີລິບເດີ ບໍ່ມີຂັ້ນໄດເລື່ອນເນາະ. ເພິ່ນກໍຈະປະຮູບຊົງແບບນັ້ນເລີຍ ທາງດ້ານໜ້າເດີ ປະຕູໄຊ ເຫັນບໍ່? ບໍ່ເຫັນເລີຍ. ບໍ່ເຫັນເລີຍແມ່ນບໍ່? ຈັກເຫັນອີ່ຫຍັງເນາະ ຢູ່ທາງດ້ານໜ້າ ເຫັນແຕ່ຫົນທາງແມ່ນບໍ່? ເຈົ້າເນາະ ທາງດ້ານໜ້າຫັ້ນເນາະ ປະຕູໄຊ ດຽວເຮົາຈະໄປຈອດລະຖ່າຍຮູບເນາະ ຖ່າຍຮູບລວມແລ້ວໃຫ້ຄະນະຂອງເຮົາ ຖ້າທ່ານໃດແຂງແຮງກະສາມາດຂຶ້ນໄດ້ ຖ້າບໍ່ຂຶ້ນກະໄປລອດປະຕູເນາະ ຫຼືວ່າຖ້າວ່າຮ້ອນຫຼາຍບໍ່ລອດກະສາມາດນັ່ງຢູ່ບົນລົດໄດ້ນະຄະ ບໍ່ເປັນຫຍັງເນາະ. ຖ້າຈະລົງກະລົງໄດ້ ຄັນບໍ່ລົງກະນັ່ງຢູ່ບົນລົດໄດ້ເດີ ຖ້າວ່າເມື່ອຍເນາະ. ໝວກເນາະ ກໍຕ້ອງໄດ້ເອົາລົງໄປເດີ ຮ້ອນເນາະ. ຖ້າທ່ານໃດທີ່ມີໝວກກໍຕ້ອງໄດ້ເອົາລົງໄປ. ສ່ວນດອກໄມ້ ບ່ອນຍ່າງຫຼິ້ນເດີ ເປັນຂອງຂວັນເນາະ ຈາກ ສປ ຈີນ ມອບໃຫ້ລາວ ໃນກອງປະຊຸມອາຊຽນເນາະ ປີ 2024.